ສະບາຍດີ ມາພົບກັບໜຸ່ມພະເນຈອນອີກມື້ນີ້. ມື້ນີ້ໜຸ່ມພະເນຈອນຊິພາລູກພາເມຍໄປຟ້ອນມື້ນີ້ວ່າຊັ້ນ ຟ້ອນຢູ່ວັດໄທ. ແຕ່ວ່າອາກາດມື້ນີ້ ພີ່ນ້ອງເບິ່ງເອົາ ສະໂນລົງເທື່ອທຳອິດຂອງປີ. You guys ready? No. Not yet? ແມ່ໄປຍ່ຽວ. Okay, let's go. ຮະ? ເຈົ້າໄປຈອກກາເຟໃຫ້ນີ້. Yeah. ອໍ ເມຍກັບລູກສາວຊິໄປຟ້ອນຢູ່ວັດໄທມື້ນີ້. ປະເພນີລາວ ປະເພນີລາວ ຊ່ອຍສັງຄົມ. ໂອ້ ຂ້ອຍຕ້ອງໄປເອົາເກີບ. We have to ເອົາເກີບໄປຟ້ອນ too? No. Oh, okay. I was like, nah, I'm not doing that. ໂອເຄ ເອົາໄປພົບກັນຢູ່ວັດພຸ້ນລະ ພົບກັນໃໝ່ຢູ່ວັດ. ສະບາຍດີອີກເທື່ອໜຶ່ງ ໜຸ່ມພະເນຈອນມາຮອດວັດໄທແລ້ວ ມາຮອດວັດແລ້ວ ຊິຖ່າຍໃຫ້ອ້ອມໆເບິ່ງ ອ້ອມໆຂ້າງນອກເບິ່ງ. ອອກເຮືອນມື້ເຊົ້ານີ້ສະໂນລົງ ແຕ່ວ່າກໍຍັງມືດຝົນຢູ່ ຍັງມືດສະໂນຢູ່. ເບິ່ງອ້ອມໆວັດກ່ອນ ແລ້ວຊິພາຂຶ້ນເຂົ້າໄປທາງໃນ. ເຫັນບໍ່ພີ່ນ້ອງ ສະໂນຢູ່ເທິງພູລົງລະ ຢູ່ຈອມພູພຸ້ນ. ຊິເອົາຂຶ້ນໄວ້ສູງໆເບິ່ງ. ອຸນຫະພູມກໍປະມານ 5 ຫຼືວ່າ 6 ອົງສານີ້ແຫຼະ ເຢັນ. ເອົາ ນຳພະເນຈອນເຂົ້າມາທາງຂ້າງໃນເດີ. ສະບາຍດີ. ສະບາຍດີ. ມາຮອດແຕ່ດົນແລ້ວຫວາ? ດົນເຕີບແລ້ວ. ບໍ່? ເຈົ້າເດຊັ້ນນະ? ເຮົາກໍມາຮອດ ຫວາ? ເພິ່ນຍັງໃສ່ບາດຢູ່ເທິງຕິ. ເອົາ ນຳພະເນຈອນເຂົ້າມາ. ໃນສ່ວນຂອງພະເດດພະຄຸນຫຼວງພໍ່ ທ່ານໄດ້ມີເມດຕາຕໍ່ວັດຂອງເຮົາຫຼາຍເລື່ອງມາກ. ເຂົາເຈົ້າ ເລື່ອງໃຫຍ່ມາກເລີຍ ອັນນັ້ນອາຫານນີ້ຟຣີນະ. ເລື່ອງການກໍ່ສ້າງ ພະເດດພະຄຸນຫຼວງພໍ່ໄດ້ເລົ່າ ສະບາຍດີ ສະບາຍດີ. ການກໍ່ສ້າງຂອງວັດເຮົາ ວ່າເຮົາ ພະເດດພະຄຸນຫຼວງພໍ່ສ້າງທີ່ສຳຄັນ ໂອ້ ໄດ້ແລ້ວ ໄດ້ແລ້ວ ໄດ້ແລ້ວ. ເອົາມາເປັນຕົວຢ່າງ ເປັນການ ໂອ້ ນີ້ຕຳ ສົ້ມຕຳນີ້ ໃນການດຳເນີນການທີ່ນີ້ ດັ່ງນັ້ນຈຶ່ງຖືໄດ້ວ່າ ໂອ້ ນີ້ຜັກແກ້ມ ພະເດດພະຄຸນຫຼວງພໍ່ປະທານສຳນັກສາວົກເຂົາ ຫຼວງພໍ່ພະເທບພຸດທິວິເທດ ມັນທອດບໍ່ ຫຼືຈັ່ງໃດ? ອາຫານການກິນເຍອະ ເອັກໂຣ ໄດ້ເມດຕາທາງວັດໄຊມົງຄົນວະລາຣາມສະເໝີມາ ໂອເຄ ແລະທີ່ສຳຄັນອີກຄັ້ງໜຶ່ງທີ່ພະເດດພະຄຸນຫຼວງພໍ່ ໂອເຄ ໄດ້ສັ່ງໃຫ້ມີການປະຊຸມໃນຄາວທີ່ເຮົາຈະຝັງລູກນິມິດ ເມື່ອປີ 2017 ແມ່ນບ່ອນ ພະເດດພະຄຸນຫຼວງພໍ່ໄດ້ສັ່ງໃຫ້ອາດຕະມາພາບປະຊຸມ ບ່ອນເວທີລູກ ຄຳສັ່ງຂອງພະເດດ ກັບເມຍຊິຟ້ອນ ໃນສ່ວນຂອງອາດຕະມາພາບນີ້ມອງວ່າພະເດດພະຄຸນຫຼວງພໍ່ຕ້ອງການໃຫ້ມີຄວາມພ້ອມ ດັ່ງນັ້ນກ່ອນທີ່ຈະມີການປະຊຸມເນຍ ຄຳສັ່ງທີ່ພະເດດພະຄຸນຫຼວງພໍ່ສັ່ງໃຫ້ເຮົາປະຊຸມ ຂຶ້ນໄປເທິງບັດນີ້ ຫຼືຕົວອາດຕະມາພາບເອງຕ້ອງຕຽມຄວາມພ້ອມເພີ່ມເຕີມໃຫ້ມາກທີ່ສຸດ ດັ່ງນັ້ນຄຳສັ່ງປະຊຸມຂອງທ່ານທີ່ເຮົາປະຊຸມກັນໃນໂບດນີ້ ຈຶ່ງເປັນຄຳສັ່ງທີ່ມີຄວາມໝາຍຕໍ່ວັດເຮົາ ຕໍ່ໄປຈົນເຖິງວັດເຮົາ ດັ່ງນັ້ນກໍໃຫ້ຍາດໂຍມໄດ້ຮັບຮູ້ຮ່ວມກັນ. ຊິປະມານນີ້. ເປັນຕົວແທນຂອງຊິມໂບຂອງບຸດດາ ແລ້ວກໍ whatever space ເອົາ ບຸດດາ ໃສ່ບາດ ໃສ່ບາດ ເຮົາໃສ່ບາດ ອະທິຖານຕັງຍັງໃສ່ບາດ. ນີ້ກໍມີການໃສ່ບາດ ແຕ່ວ່າຄົນບໍ່ຫຼາຍມື້ນີ້. ລໍສັກຄູ່ໜຶ່ງໂຍມນະ ເພາະວ່າອີກຄະນະໜຶ່ງເຂົາກຳລັງເດີນທາງມາ ເພາະວ່າອາກາດໄມ່ຄ່ອຍດີຢູ່ນະ ຕັ້ງແຕ່ເມື່ອວານນີ້ ແລ້ວກໍເລົ່າໃຫ້ຍາດໂຍມໄດ້ຟັງ ສ່ວນຍາດໂຍມທີ່ເພິ່ງຈະມາກໍໃຫ້ຕັກບາດໄປໄດ້. ດັ່ງນັ້ນ ຍັງຢູ່ພຸ້ນ ແສນ ມີຢູ່ພຸ້ນຈັກຄົນຢູ່ ທີ່ວ່າເມື່ອໄມ່ທຳການເສີມ ສອງແມ່ລູກ ສອງແມ່ລູກ. ໂອ້ຍ ນີ້ແມ່ນເພິ່ນເນາະ ໄດ້ໃຈແທ້ໆວ່າ ໄດ້ໃຈ ໄດ້ໃຈແທ້ໆ ຜົວຜູ້ໃດເນາະນີ້ ໄດ້ໃຈແທ້ເນາະ. ສອງແມ່ລູກມາພ້ອມກັນ. ອີກຢ່າງໜຶ່ງກໍຄົນໄທ ຄົນໄທເຂົາເຈົ້າບໍ່ຫຼາຍຢູ່ນີ້ນະ. ຄົນລາວຊ່ອຍອຸປະຖຳແດ່. ເອົາ ຊິຈົບຄລິບໄວ້ເທົ່ານີ້ກໍໄດ້. ພົບກັນໃໝ່ຄລິບໜ້າ. ຂອບໃຈທີ່ເຂົ້າມາເບິ່ງ.